जय जगन्नाथ सांग मैंने 2023 केते जन को खुशी देछि केते जन को दुख देछि आज राति 12टा पर 2024 हे जो सेटा केते जन लाइफ रे खुशी आनिबो केते जन लाइफ रे दुख आनिबो 2022 रे 23 आरंभ होबा पूर्व लाइफ रो ऑलरेडी सैड थिला फिर भी मैंने से भूली जाइला कि ସେଇଟା ପୁଣି ଶେଷ ବେଳକୁ ବି ଏମିତି ଗୋଟେ ଷ୍ଟାର୍ଟିଂ ଥିଲା ଦୁଃଖରେ ଏଣ୍ଡିଙ୍ଗ ବି ହେଇଗଲା ଦୁଃଖରେ 23 ଷ୍ଟାର୍ଟିଂ ଭଲ ଥିଲା ଏଣ୍ଡିଙ୍ଗ ଭଲ ଥିଲା 24 ବି ଷ୍ଟାର୍ଟିଂ ଭଲ ନାହିଁ ଏଣ୍ଡିଂରେ ବି କହିହେବନି ଭଲ ହେବ କି ନାହିଁ ଫିର୍ ବି ମୋ ତରଫରୁ ମୋ ପରିବାର ତରଫରୁ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍